ཆེན་མོ་ཡིན་མཁན་དེ་ཚང་ཤེས་ས། རིང་ཀ་ཏེ་ནེ་ཇོ་ཁང་གསར་བཞེངས་སི་ཊེག་ནི་ཀལ་ཀ་མི་ཊི་ནང་CWC མེམ་བར་ལྷན་རྒྱས་བཞུགས་ཏེ་ཡོད། ཏེ་ནེ་དེ་རིང་ཚུགས་པ་ང་ཏང་ཇོ་ཁང་ངི་གསར་བཞེངས་སི་ནང་ཙམ་ཞིག་ཡར་རྒྱས་སོང་། ཏེ་ནེ་ཇོ་ཁང་པོ་ཀ་ཟུག་ཞིག་གྲུབ་ཅེས་ཨིན་ནོག། ཏེ་ནེ་ཡང་ཏེ་སྐོར་ལ་ཏེ་ནེ་ང་ཏང་མི་མང་ལ་ང་ཏང་ཅི་ཁག་རིག་ཡོད། ཏེ་སྐོར་ལ་ཨི་ཀ་ཇོ་ཁང་ཏེ་ནེ་ཊེག་ནི་ཀལ་ཀ་མི་ཊི་ང་ཏང་ཨི་ཀ་ཨིན་ཇི་ནེར་ཏེ་ནེ་དབང་རྒྱལ་ཚེ་རིང་ལེ་བཞུགས་ཏེ་ཡོད། དབང་ཕྱུག་ལེ་བཞུགས་ཏེ་ཡོད། ཏེ་ནེ་རྒན་ལེ་བཞུགས་ཏེ་ཡོད། ཏེ་ནེ་སྐྱོད་པ་སང་ན་ཏེ་ནེ་ཁོ་གུན་ནེ་ཏེ་ནེ་ཞིབ་གསལ་མཛད་དེ་ཏེ་ནེ་ཇོ་ཁང་གསར་བཞེངས་སི་སྐོར་ལ་མོལ་ཅེས་ཨིན་ནོག། ཡང་དེ་རིང་ཚུགས་པ་ཨི་ཀ་ཙམ་ཞིག་ཕྱག་ལས་གྲུབ། ཏེ་སྐོར་ལ་ཁོ་ནེ་མོལ་ཅེས་ཨིན་ནོག། ཏེ་ནེ་ཙམ་ཞིག་ཕྱག་ལས་གྲུབ་སྟེ་འདུག། ཉེ་ཞའི་ཨི་བི་ཌིའོ་ནང་གཟིགས་ཉན་ཅེས་ཨིན་ནོག། ཨི་ཀ་ལས་མ་རྒྱལ་ལ་འགྲུལ་མཁན་པོ་ཏེ་ཀ་ནེ་ཉེ་ཞ་ཧ་གོ་ཅེས་ཨིན་ནོག། ཏེ་ནེ་ངས་ཨི་སྐོར་ལ་ཏེ་ནེ་དབང་རྒྱལ་ཚེ་རིང་ལེ་ངས་ཞུ་བ་ཕུལ་ཨིན། ཏེ་ནེ་ཞིབ་གསལ་མཛད་དེ་ངེ་རང་ཏེ་ནེ་ཨི་སྐོར་ལ་མོལ་ལ་མཛད་ཅུག་སྟེ་ལེ། ཇུ་ལེ་ཚང་མ་ལ། ཏེ་ནེ་དེ་རིང་ཨི་ཀ་CWC མེམ་བར་ལྷན་རྒྱས་ནང་ཏེ་ནེ་ཉེ་ཞ་མི་རྒས་པ་ལྷན་རྒྱས་ཨི་ཀ་སྐྱོད་ཅེས་ལ། ཏེ་ནེ་དེ་རིང་ཚུགས་པ་ད་ཨི་ཀ་ལས་མ་ནེ་རྒྱལ་ལ་འགྲུལ་ཏེ་ཏེ་ཉེ་ཞའི་མདུན་ལ་གཟིགས་ཅེས་ལ་ཨིན་ནོག། ད་ཨིན་ནའང་ང་ཏང་གོ་མ་ཨ་ཟུག་པོ་ཞུས་ན་ང་ཏང་ད་འཆར་གཞི་བོ་ཏེ་བོ་ཡོད་དེ་ནོག་ལེ། ང་ཏང་ཇོ་ཁང་སོ་མ་ཀོན་སི་ཊྲག་ཤན་ནི་ནང་ཏེ་ནེ་ཨི་བོ་ང་ཏང་སི་ཊྲག་ཅར་རེ་ཨ་ཟུག་པོ་པུ་ར་སི་ཊིལ་ལི་ཀ་ལྕགས་སི་ཀ་ཡོད་དེ་ནོག། ཏེ་བོ་ཉེ་ཞའི་མདུན་ལ་གཟིགས་སོང་། ད་ཏེ་ལྕགས་པོ་ཚང་མ་དག་ས་པུ་ར་ཏག་རི་བན་ལངས་ཚར་ཏེ་ནོག་ཡ་ལེ། ད་མ་ནེ་བརྒྱ་ཐོག་ནེ་95ཙོགས་པོ་ང་ཞ་གྲུབ་སྟེ་ཨིན་ཡ་ལེ། ཏེ་བོ་སོང་པ་སང་ད་བརྒྱ་ཐོག་ནེ་5ཙོགས་པོ་ལུས་ཏེ་ཨིན་ནོག། ཏེ་བོ་ཀུ་ལེ་ཀུ་ལེ་ཀ་ཏེ་བོའང་ཨིན་ན་ཨ་ཟུག་ཨིན་ན་ཏེ་བོ་ཅ་ལག་རིགས་མི་ལེབ་ཅེས་པེ་བཞག་སྟེ་ང་ཞ་ལུས་ཏེ་ཡ་ལེ། ཨིན་ནའང་ད་ལས་པོ་ང་ཞ་ན་ཀ་ཟུག་ཅིག་ག་ང་ལ་འཆར་གཞི་ཡོད་པིན་ཏེ་སང་མ་རྒྱལ་ལ་ཅོས་ཏེ་པྲོ་གྲེས་པོ་བིང་ཡ་ལེ། ཏེ་ནེ་ད་ལོ་ཙོགས་པོ་དེ་སྔན་ལའང་ཞུས་པིན། ང་ཞ་ཨི་ལྕགས་གུན་ལེབ་སྟེ་ནང་ཡོག་ཐོག་ཙོགས་ཤིག་ལང་ཉན་ན་ག་ཏོ་ཧ་ལ་སམ་མད་པིན་ལེ། ད་དི་ལན་མ་ནེ་སུམ་ཐོག་བཞི་ཐོག་ཚུགས་པའི་ང་ཏེ་པུ་ར་ལྕགས་པོ་ལང་ཚར་ཏེ་ཨིན་ལེ། ད་ཨི་སྟིང་ནེ་ཏེ་ནེ་ཐོ་རེ་ང་ཏང་གནམ་ལ་ཁྲིག་ཆ་ཅིག་ནང་ཏེ་ནེ་རྩིག་པའི་ལས་གུན་ཤུ་རུ་ཆ་ཅེས་ཨིན་ནོག་ཡ་ལེ། རྩིག་པའི་ལས་གུན་ཤུ་རུ་ཅོ་ལ་དག་ས་ང་ཞའི་ཨ་ཀ་ནེ་ང་ཏང་ས་བི་ཐང་ནེ་རྡོ་མང་པོ་བཅག་ཚར་ཏེ་ཡོད་ཡ་ལེ། ཏེ་ནེ་ཏེ་རྡོ་ཅི་ཟེར་ན་རྩིག་པ་ཚང་མ་རྡོ་རྩིག་གི་ནང་ཡོང་ཅེས་ཨིན་ནོག་ཡ་ལེ། ཏེ་ནེ་ཏེ་རྡོ་རྩིག་གུན་གྲུབ་ཨིན་ཅིག་ནང་ཏེ་ནེ་ང་ཏང་ཨི་ཀ་ཐོག་གུན་ཏྲ་ལུ་ལྡུང་མ་ན་རྐྱང་ཀེ་ནང་ཨིན་ནོག། ང་ཏང་ལ་དྭགས་སི་ཀ་ཟུག་ཅིག་ཐོག་ཡོང་ང་ཏེ་ན་ཧི་སབ་ཨིན་ནོག། ཏེ་ཕི་ཡ་ཏེ་ནེ་ང་ཞའི་ད་མགྱོགས་པ་ཡུལ་མི་ཚང་མ་ལ་ཏེ་ནེ་ཚང་མ་བརྒྱུད་དེ་ང་ཞའི་ཞུ་བ་ཕུལ་ཅེས་ཨིན། ཏེ་ནེ་ལྡུང་མ་ནང་ཏྲ་ལུ་ནང་ཏེ་གུན་ཏེ་ནེ་ང་ཞའི་ལྡུང་མའི་སའིཛ་པོ་ཙམ་ཞིག་དགོས་འདུག། ཏྲ་ལུའི་སའིཛ་པོ་ཀ་ཟུག་ཞིག་དགོས་འདུག། ཏེ་ཚང་མ་ཌི་ཊེལ་ཅོས་ཏེ་ང་ཞའི་ཏེ་ནེ་ཚང་མ་ལ་ཞུ་ཅེས་ཨིན། ཏེ་ནེ་ཏེ་སོང་པ་སང་ཉེ་ཞ་ཡུལ་མི་ལྷན་རྒྱས་ཚང་མ་ལ་ད་ཨིན་ན་སྦྱིན་བདག་མཛད་མཁན་ཡོད་ན་ག་ཏོ་ཏེ་ནེ་ལྡུང་མ་ནང་ཏྲ་ལུའི་ཏེ་སྦྱིན་བདག་ཚང་མ་མཛད་ཉན་ཅེས་ཨིན་ནོག་ཡ་ལེ། ད་ཏེ་བོ་ང་ཞའི་མགྱོགས་པ་སའིཛ་ནང་ཏེ་ཚང་མ་ཕིངས་ཏེ་ཕུལ་ཅེས་ཨིན། ཏེ་ནེ་གཉིས་པ་བོ་ལེ་ཏེ་ནེ་ང་ཏང་ཨི་ཡོག་གི་ད་ཨི་བ་སི་ཊྲག་ཅར་བོ་ལ་ཐོག་ཚད་བཞི་ཡོད་དེ་ནོག་ལེ། ཏེ་ནེ་ཡོག་ཐོག་པོ་ང་ཏང་PWD་བརྒྱུད་དེ་ཅོས་ཏེ་ནོག། ཏེ་ནེ་ཏེ་PWD་བརྒྱུད་དེ་ཅོས་མཁན་བོ་ང་ཏང་ཏྲ་ལུ་ལྡུང་མ་གུན་ང་ཏང་རང་སྦྱིན་བདག་སྐྱོད་ན་ཏེ་ཀ་ནེ་ས་ལ་མཛད་ཅེས་ཨིན་ནོག། ཏེ་བོའི་སྐལ་ལ་བོ་ཏེ་ནེ་ང་ཏང་ཨིན་ནའང་ཨི་བོ་ཅི་ཟེར་ན་ཡོ་PWD་ཅོ་ཅེས་པེ་བཞག་སྟེ་ཨི་བོའི་ཁྲེ་ཀ་བོ་ཁྲེ་ཀ་དར་ལ་བཏང་ཚར་ཏེ་ཏེ་ནོག་ཡ་ལེ། ཏེ་སོང་པ་སང་ཡུལ་མི་སུ་ཞིག་ཨིན་ནའང་ ཏེ་ཨ་ཟུག་པོ་ཐུགས་བསམ་པོ་སྐྱོད་ད་འགྲོ་ས་མ་རག། ཀི་གདུང་མ་གུན་ཏེ་ནེ་ང་ཏང་ཏང་ན་ག་ཏོ་ཏེ་ནེ་ཁྲེ་ཀ་དར་ལ་ཏང་ཙོགས་ཤིག་ཆ་ཅེས་རག། ཐུགས་ལ་དགོངས་ས་ན་ཏེ་བོ་ཏེ་ཟུག་མ་ནོག་ཡ་ལེ། ཁྲེ་ཀ་དར་རེ་ཀ་ནེ་ཙམ་ཞིག་ང་ཏང་ཅི་ཏང་ནང་སར་ཏང་ནང་རྡོ་ཏང་ནང་ཏྲ་ལུལ་གདུང་མ་ཅི་ཏང་ནང་ཏེ་བོ་ཁྲེ་ཀ་དར་རེ་ཀ་ནེ་ང་ཏང་པེ་ནེ་བོ་རི་ཀ་བར་ཅོ་ཅེས་ཟིན་ནོག་ཡ་ལེ། ཏེ་བོ་སྐྱོད་པ་སང་ཡང་འོ་ཏེ་ཟུག་ཐུགས་བསམ་ཡང་སྐྱོད་ཁན་གུན་ནི་ཕི་འོ་ཏེ་བོ་ཞུས་ཏེ་ཨིན་ཇུ། ཏེ་ནེ་ཏེ་བོ་སྐྱོད་པ་སང་ཏེ་ནེ་ཐོ་རེ་ཨིན་ན་ང་ཏང་ནམ་ལ་ཁྲིག་ཆ་ཅེ་ན་ང་ཞེ་འགོ་ཟུག་ལས་གུན་འགོ་ཟུག་ཅོ་ཅེས་ཟིན་ལེ། རྩིག་པའི་ལས་གུན་ཀ་ས། གང་ཚུགས་ལེ་ན་དཀའ་ལས་ག་ཟུག་རེ་ཡོང་འདུག་ཏེ་སྐོར་ལ་ཚིག་ཞིག་མོལ་ལ། ཨ་ཅུག་སེ། ཏེ་ནེ་ད་དག་ས་ཚུགས་པ་ཏེ་ཙམ་ང་ཏང་དཀའ་ལས་ཤིག་མ་ཡོང་ནོག་ཡ་ལེ། ཙམ་ཞིག་ང་ཏང་གོ་མ་གོ་མ་གོ་སྡོམ་ཡོད། ང་ཏང་དག་ས་ཡི་ཀ་ལྕགས་སི་ཡ་ཟུག་པ་ཚང་མ་ནོག་པ་ལེ། ཀོ་ལམ་ཟེར་ཏེ་བིམ་ཟེར་ཏེ་ཏེ་ན་ཙོགས་ལ་ཏེ་བྲེ་སིང་ཚང་མ་ཏ་རེ་བན་ཏ་རེ་བན་པུ་ར་ལེབས་ཏེ་ནོག་ཡ་ལེ། མ་སང་ཏེ་དག་ས་ཨིན་ན་ག་འོང་ག་ལེ་མོལ་མོལ་ལ་ཏེ་ནེ་ཙམ་ཞིག་ང་ཞ་སྔན་ལ་ཨེགས་པེག་ཊེ་ཤན་ཡོད། ཏེ་བ་སང་མ་ནེ་མགྱོགས་པ་ལེབས་མགྱོགས་པ་ལེབས་ཏེ་ང་ཏང་ཐུད་ཨིན་ནི་དོ་ནོག། ད་མང་ཉུང་ཅིག་མ་ནེ་དག་ས་མེད་དོ་ནོག། དག་ས་ཨིན་ན་ཟུག་ཁོ་རང་མ་ནེ་རྒྱལ་ལ་པྲོ་གྲེས་བིང་ཅེས་ཡ་ཟུག་འདུག་པིན། ཨིན་ན་ལ་ཤོག་ཁན་གུན་ཡ་ལེ། སོང་པ་སང་ནམ་ལ་གྲང་མོ་སོང་པ་སང་ད་ཁོང་ཨ་ཙེ་པིག་དག་ས་གྲང་མོ་ཇ་སེ་ཙ་པིག་ཞིག་ཁོང་ཨ་གོ་རེ་མ་ནེ་ང་ཏོག་བིང་ཉན་ན་མི་ནུག། ཏེ་ནེ་ཏེ་ས་པ་ཁོང་ཨ་ལ་པྲོ་གྲེས་པོ་མ་ནེ་ཙ་ཞིག་ཀམ་འདུག་ག་ལེ། མ་ཉུང་ཅིག་མ་ནེ་མེད་དོ་ནོག། ཏེའང་མགྱོགས་པ་གྲུབ་ཅེས་སི་ཏེ་ནེ་ཨ་ཟུག་གི་ནོག་ག་ལེ། བ་ཀི་ནོག་ད་ང་ཏང་དག་ས་ག་ལེ་མོལ་མོལ་ལ་ཨིན་ན་ནམ་ལ་ཨ་ཟུག་ཆེན་ནི་དང་ཏེ་ནེ་ཏྲ་ལུ་གདུང་མ་ཏེ་ཚང་མ་ཇ་མ་ཅོ་ཅོ་ཟེར་ནོག། ཏེ་ནེ་ཏེ་ཟ་ན་ཡང་དཀའ་ལས་ཅི་རིགས་ཡོང་ཏེ་ཏུས་ཏུས་སི་ཀ་ཏེ་ནེ་ཚང་མ་ལ་ཏེ་ནེ་ཡང་ཞུ་ཅེས་ཟེར་ནོག་ག་ལེ། སོང་པ་སང་ཏེ་ཙམ་ཞིག་དག་ས་ཚུགས་པ་ཨ་ཟུག་མེད་དེ་ནོག། མ་ནེ་ང་ཏང་ལམ་འགྲོ་རྒྱུག་ཏེ་ཟེར་ཅ་མ་ན་ལེ། ཏེ་ས་པ་མ་ནེ་ལས་སུ་མ་ནེ་ང་ཏང་ཙམ་ཞིག་ཨེགས་པེག་ཊེ་ཤན་ནི་ཏེ་སང་ཐ་ལེ་གྲུབ་ཏེ་ནོག་ག་ལེ། ཨིན་ན་ང་ཏང་ལས་པོ་མ་ནེ་ཆད་མེད་ལ་ཇན་ཝ་རི་ནང་ཏེ་རུའང་འགྲུལ་ལེ་ཡོད་དེ་ནོག། དག་སའང་འགྲུལ་ལེ་ཡོད་དེ་ནོག་ག་ལེ། མ་དག་ས་ངས་སྔ་ལ་ཞུ་མ་ན་ག་ཟེ་དག་ས་གྲང་མེ་ཇ་སེ་ཁོང་རང་ནི་ད་དེ་ག་ཏུ་ནེ་ལེ་ཁོང་ཏེ་སམ་ཚུ་ཅེ་ཟེ་ནེ་ལ་ཤོག་ཁན་པ་ཚང་མ་ཤྐྱང་རྒྱ་གར་པ་ནོག་ནེ་རྒྱ་གར་པ་ཚང་མ་ས་ང་ཞེ་དེ་ད་རུང་ཁོང་ཟེ་ཏུན་མགྱོགས་པ་ང་ཞེ་ཇན་ཝ་རི་ནང་འགྲུབ་ཅུན་ནི་དང་ད་གྲང་མོ་སོང་པ་སང་དག་ས་ངས་ཞེ་གཟིགས་སེ་ནེ་ནོག་ཁོང་ནི་ཀ་འདུག་སེ། ཏེ་ནེ་ཉི་མ་དྲོ་ས་ནང་ཁོང་བིང་ཏེ་ཅོར་ག་ལེ། ཏེ་ལེ་ཉུང་ངུན་ཅིག་མ་ནེ་མེད་དེ་ནོག། མང་པོ་མེད་དེ་ནོག། ཅི་ཟེར་ན་ང་ཏང་ཨིན་སི་ཊྲག་ཅར་པོ་ཁོ་རང་ང་ཅི་ཚང་མ་བསམ་པ་བཏང་སེ་ཅོས་སེ་ནོག་པ། ཇེ་སེ་ང་ཏང་ཨིན་ལ་དྭགས་པོ་གང་མ་ཏེ་སེ་མིག་ཟོན་ཨིན་ན་ཡོད་ཅེས་པེ་ཏེ་ནེ་སི་ཊྲག་ཅར་པོ་ཀེ་ན་ང་ཏང་ཨརཐ་ཀུ་ཨེག་པྲུབ་ཅོས་ཏེ་ཏེ་མེམ་བར་ང་དག་ས་བྲེ་སིང་ཏེ་ཚང་མ་བཏང་ནི་ནོག་ག་ལེ། ཏེ་གུན་ཏེ་ནེ་ཁོང་མགྱོགས་པ་ཅོ་ཅེས་སི་མ་ནེ་ཨུ་མེད་དེ་ནོག་ག་ལེ། ཁ་ཚིག་རྟིང་མཇུག་ག་ཡང་ཨིན་ན་ཇོ་ཁང་ནང་རེ་ཚེ་ཉེ་རང་མི་མང་ལ་ཞུ་ཅེས་ཞུ། ཇོ་ཁང་ནང་འབྲེལ་ཏེ་ངས་ཏེ་བོ་ཞུན་ཚང་མ་རག་ལེ། གཅིག་པ་ཏང་ང་ཏང་ངི་ཚང་མ་ཐུགས་རྒྱུས་ཟེར་ནོག། ང་ཏང་ཇོ་ཁང་བོ་ཏེ་ནེ་ང་ཏང་ལ་ལ་དྭགས་པ་བོ་ནེ་བུལ་དུ་སི་ཀ་ང་ཏང་བཞེངས་ཨིན་ཟེར་ཏེ་ང་ཏང་ང་ལ་ནེ་ཕར་ལ་ཁས་ལེན་ཅོས་ཏེ་ནོག། ཏེ་ནེ་སུ་ཀ་ཏེ་ད་རུང་ང་ཏང་བུལ་དུས་མ་ས་ལ་ཡོད་འགྲོ། ཡུལ་མང་པོ་ནེ་ཨིན་འགྲོ། ཡ་ང་ཏང་སོ་སའི་ཊི་ཨིན་འགྲོ། ཡ་གོ་ཝར་མེནཊ་ཌི་པཱརޓ་མེནཊ་ད་མང་ཆེ་ལེབ་ཚར་ཏེ་ནོག། ཏེ་ནེ་སུ་ཀ་ཏེ་མ་ལེབ་བ་ཡོད་ན་ཏེ་བོ་ཚང་མས་ཚགས་མཛད་དེ་སལ་དགོས་ཤེས་ནོག། ཏེ་ནེ་འི་སྐོར་ལ་དེ་ཞག་ཏེ་ནེ་ང་ཏང་བུདྡྷ་ག་ཡ་ཏེ་ནེ་ང་ཏང་ལ་དྭགས་པ་མཇལ་མི་མང་པོ་འདུག། ཏེ་ཀ་ང་ཏང་དགེ་བཤེས་ཚེ་དབང་ངི་མ་རྒྱས་པ་ཅོས་ཏེ་ཏེ་ཀ་ནེ་མ་ནེ་ཚང་མ་ཞུ་བ་ཕུལ་ལ་རག་པིན། ཏེ་ནེ་ཚང་མས་ཨིན་ན་ང་ཏེ་ནེ་བུལ་དུས་པོ་མ་ནེ་ང་ཏང་རྒྱས་པ་མཛད་དེ་སལ་དགོས་མོལ་ཏེ་ལེ། ཏེ་ནེ་ཏེ་བང་ཏེ་ནེ་ང་ཏང་རྒྱལ་ལ་དག་ས་བུལ་དུས་ཡོང་ནི་ནོག། ཏེ་ནེ་ཏེ་ཐོག་ག་ཏེ་ནེ་ངའི་རྒན་ལའང་ཞིག་ཞུན། ཏེ་ནེ་ཁོང་ནེ་བུལ་དུས་སི་ཚོགས་པའི་ནང་ཁོང་བཞུགས་ཏེ་ཡོད། ཏེ་ནེ་རྒན་ལེ་ཞལ་ཏ་གསུམ་མོལ་ལ་ཟེར་ན། རྒན་ལེ་འི་བུལ་དུས་སི་ཀ་ཡང་དྲི་བ་ཆུང་ཀྱང་རག་པ་ཡུལ་ལ་དྭགས་གཅིག་པོ་ནེ་ནོག་ཡང་ནང་པའི་ཡང་ཡུལ་ཁོག་ཟེར་སེ་ང་ཏང་ཧི་མ་ཅལ་ཧི་མ་ལ་ཡན་རི་ཇན་ནེ་ནོག་ཏེ་ནང་མཛད་དེ་ནོག་འི་ཇོ་ཁང་སྐོར་ལ་ལྟོས། དག་ས་ཚགས་པ་མང་ཤོས་པོ་ཏེ་ནེ་ང་ཏང་བུལ་དུས་པོ་ཏེ་ནེ་ང་ཏང་མི་མང་སེ་ཀའོ་ཁེ་ཏེ་ནང་ཏེ་ནེ་གཞུང་ངི་ལས་བྱེད་པ་ནང་ཏེ་ནེ་མཉམ་པོ་མཉམ་པོ་གཞུང་ངི་ཏེ་ནེ་ཕྱག་ལས་མཛད་མཁན་གུན་ནང་ཏེ་ནེ་ཡུལ་མི་ནང་ཁོང་ཚང་མའི་ཀ་ནེ་མཛད་དེ་ནོག་ཡ་ལེ། དག་ས་མང་ཆེ་བོ་བརྒྱ་ཆ་90ཙོགས་པོ་ད་ཏེ་ནང་ནང་ད་ཧི་མ་ལ་ཡན་ཕྱོགས་ཏེ་གུན་ལ་ད་རུང་ང་ཞེ་ཅང་དག་ས་ཚགས་པ་ང་ཞེ་ཞལ་འདེབས་མ་ཅོས་པིན་ནོག་ལེ། ཏེ་ནེ་ཨིན་ནའང་ད་ཡང་དག་ས་མང་ཉུང་ཅིག་ང་ཏང་ཕྱི་རྒྱལ་ནང་མང་ཉུང་ཅིག་ལེབ་བང་ལེབ་ཏེ་ནོག། ད་རུང་ང་ཏང་མ་འོངས་པ་ཏེ་ནེ་ཕྱི་རྒྱལ་ནང་ང་ཏང་ལ་དྭགས་པ་ཨིན་འགྲོ་ཡ་སུ་ཞིག་གི་སལ་མཁན་ཡོད་ནའང་ཏེའོ་ང་ཞེ་ཞུ་བའང་ཕུལ་ཅེན་སལ་མཁན་ཡོད་ན་ཏེའོ་ང་ཞེ་ཨི་ཟུག་ཨང་མཛད་ཅེས་ནོག་ལེ་ཀ་ས།